ହେଥିଲାଗି ମାମୁଁ ଗୋ। ଷ୍ଟିକର ଟିକେ ଗୁରେଇ ଦିଅ। ଆଗୋ ମାମୁଁ, ଯଦି ବି ରାଧାକେ ମାଇ କହେସନ୍ ବୋଲେ, ଆଜି ଗୁଟେ କଥାଟେ ପଚରାମି। ହଁ, କୃଷ୍ଣ ମାଇ ବୋଲସନ୍ ରାଧାଙ୍କୁ। ମାଇ ବୋଲସନ୍। Any problem? Problem? Doubt କରୁଛ? ପୁରା ଡାଉଟ। କାଣା ଡାଉଟ ଅଛେ ଜାନିଛ? ହଁ, ମାମୁଁ ଗୋ, ଏ ହେଟା ଗଡୁ ନୁହେଁ, ଗରିଆ ଗୋ, ଗରିଆ ବା ଗରିଆ। ତୁଇ ଠିକ୍ କହୁଛୁ। ସେ ସୁଦାମ ବାଣୀ ତୋତେ ଠିକ୍ କହୁଛେ। ହେଲା? କାଁ ବଏଲେ ଯେ? ସୁଦାମ ବାଣୀ ଠିକ୍ କହୁଛେ। କାଁ ବଏଲା? ମୁଇଁ ଜାନିନି ନ। ଏ ମୋର୍ ସୁରୁ ପିଲା ଗୋ, ଏ ମୋର୍ ଟିକେ ବାବୁ ଗୋ, ଆହା ମୋର୍ ମାଇ ରସିଆ। ମାଇ ଲାଗି ମୁଇଁ ସବୁ ବି କରି ପାରମି। ମାଇ ଲାଗି ହେ ସନ୍ନ୍ୟାସୀକେ ନେଇକରି ଉପରେ ଉପରେ ବି ଉଡ଼େଇ ପାରମି। କେନେ? ହେ ଆଶୁକେ ରାଜେଶକେ ବି ଉଡ଼େଇ ଦେମି। ଉପରେ ଉପରେ? ଉପରେ ଉପରେ। ହେ ମାଇ ଲାଗି? ମାଇ ଲାଗି। ଆଗୋ ଦେଖିକିରି ବାଟ ଚାଲବ। ଇ ପିଲା ବଡ଼େ ନୁ ଲୋକଟା। ହେ ଉପରେ ଉପରେ ଏରୋପ୍ଲେନ ବାଗିର୍ ଉଡ଼ାମି। ହେନ୍ତା ବୋଲୁଛ? ମାମୁଁ ଗୋ, ହେଲେ ଆଜି କାଣା ଗୁଟେ ପଚରାମି ଜାନିଛ? ଆଗୋ ଆଂଟୋ ବାଂଟୋ ହୋଇ କରି ସୁନା, ଆରେ ଯାଏସି ପାହାଡ଼ା ଲୋହ ଗୋ। ଆର୍ ଲୋହ ମାନେ ଛାଟେ ଯାଏସି କେଁ? ହେ ଲୋହ ବାଗିର୍ ତ ତୁମର ବୁଦ୍ଧି ବି ହେନ୍ତା ହେଲାନ। ଆଗୋ ଆଂଟୋ ବାଂଟୋ ହୋଇ କରି ସୁନା, ଆରେ ଯାଏସି ପାହାଡ଼ା ଲୋହ ଗୋ। ଏ ମୋର ସୁରୁ ପିଲା ଗୋ, ଏ ମୋର ଟିକେ ବାବୁ ଗୋ ଗେହ୍ଲା, ଏ କଥାଟେ ପଚାରୁଛେ କହ। ମୋର ରଜା ବାବୁ ଗୋ, ମୋର ସୁନା ପିଲା ଗୋ ଗେହ୍ଲା, ଏ କଥାଟେ ପଚାରୁଛେ କହ। ଆର୍ ହେବୁ, ଆର୍ ହେବୁ। ଇ ପିଲାର ପଛେ ପଡଲୁ। ହଁ। ଇଟା ଦେବେନ୍ ଢୁଲିଆ। ଇ ବାବୁ କହେସି ଯେନ୍ତା, ବଜାସି ବି ହେନ୍ତା। ସତେ? ହେଟା କିଛି ନାଇଁ ସେ ତାର୍ ଲାଗି। ହେନ୍ତା କେଁ? ହଁ। ହେଲେ ମାମୁଁ ଗୋ, କାଁଟା ଜାନିଛ? ଆଗ ଦିନକ ମଧ୍ୟରେ କେଉଁ ନାରୀ ଗୋ, ଏ ସତେ ହେସି ତିନି ଅବତାର, ଏ ସୁନା ପିଲା ହେସି ତିନି ଅବତାର। ନାରୀ ମାନଙ୍କର କଥା ପଚରାବ ଆମକୁ? ହଁ। ତୁମର କଥା କାହା ଯେ ପଚରାବୁ? କାହା ଲାଗି ରେ ପଚର? ନାରୀ ମାନଙ୍କର କଥା ପଚରାବ ଯେ ଆମେ କାଁ ଜାନବୁ? ହଁ। ହେଥି ଲାଗି କହେସନ୍, କାଣା ଜାନିଛ? ତମର ତ ପିଲା ବୁଦ୍ଧି ଅଛେ ତାହେଲେ। ପିଲା ବୁଦ୍ଧି ନାଇଁ ନା। କାଁ ବୁଦ୍ଧି ନାଇଁ ନା? ଆଗୋ, ତୁମେ ନାରୀ ମାନେ ହେଥି ଲାଗି ଇନେ ସେନେ ଫୁଡ଼େ ହେଲ। କାଁ ହେଲା ଯେ ଫୁଡ଼େ ହେଲୁ? ତମର ସବୁନେ ଫୁଡ଼ୁ। ନାଇଁ, ନାଇଁ, କାଁ ହେଲା ଯେ ଫୁଡ଼େ ହେଲୁ ଯେ? ତୁମେ ନାରୀ ମାନକୁ କେବେ ଗୁପତର କଥା ନି କହେବୁ। ନାରୀ ମାନକୁ ନାଇଁ ଯିବୁ ପରତେ। ପିଟିବୁ ଛେରିବା ପର୍ଯ୍ୟନ୍ତ। ନାରୀ ମାନକୁ ନାଇଁ ଯିବୁ। ନାରୀ ମାନକୁ ନ ଯିବୁ ପରତେ, ପିଟିବୁ ଛେରିବା ପର୍ଯ୍ୟନ୍ତ। ଯଦି କରବେ ଉକୁର ବୁକୁର, ଲଗେଇ ଦେବୁ ଦଶରା ମାସର 15 20ଟା କୁକୁର। ଯଦି କରବା କୁଇଁ କାଇଁ, କେଚେଡ଼େ ଦେବୁ ନେଇକି ସୁଖା। ମୋର ଗୋ ସୁଖା ଭୁଇଁ। ଗୋଟେ କୁକୁର ଠାରେ କେତେଟା କୁକୁର ଲାଗିଥିଲେ ଜାଣିଛୁ? ହଁ। ହେଥିଲାଗି ହେନ୍ତା ବୁଦ୍ଧି ଅଛେ ବେଲେ ତ ତୁମର ଏନ୍ତା ଏନ୍ତା ବୁଦ୍ଧି ହଉଛେ। ହଁ। ଆଗ ଦିନକ ମଧ୍ୟରେ କେଉଁ ନାରୀ ଗୋ, ଏ ସତେ ହେସି ତିନି ଅବତାର, ସୁନା ପିଲା ହେସି ତିନି ଅବତାର। ଆର୍ ସେ ନାରୀ ନା କାଏଁ ନା ଯେ, ମତେ କହିଦେବ ଚକ୍ରଧର। ଆର୍ ସେ ନାରୀ ନା କାଏଁ ନା ଯେ, ମତେ କହିଦେବ ଚକ୍ରଧର। ଆରେ ଇ କଥା ଯଦି କହିଦେବ ମତେ, ଇ କଥା ଯଦି କହିଦେବ ମତେ, ଇ କଥା ଯଦି କହିଦେବ ମତେ। ମାମୁଁ ଗୋ, ଯଦି ବି ଇ କଥା ଯଦି କହିପାରବ। ଚିରି? ଆର୍ ହେଇଥିତା। କାଁ କରବୁ ଟିକେ? ବାବୁ ଗୋ, ଯଦି ବି ଇ କଥା କହି ପାରବ ବେଲେ, କିଏ ହେବା ଗହ ଗହ ଜାନିଛ? କିଏ? ବାବୁ ଗୋ, ଏ ରସିକ ହେବା ସତେ ଗହ ଗହ। ଏ ରସିକ ହେବା ସତେ ଗହ ଗହ। ଏ ମୋର ସୁନା ପିଲା ଗୋ, ଏ ମୋର ଟିକେ ବାବୁ ଗୋ ଗେହ୍ଲା, ଏ କଥାଟେ ପଚାରୁଛେ କହ। ଇ କଥାବାର୍ତ୍ତା କହ। କାଁ ବୋଲି ପ୍ରଶ୍ନ କଲ ଯେ? କାଁ ବୋଲି ପ୍ରଶ୍ନ କଲି? ଦିନକେ କେଉଁ ନାରୀ ତିନିଟା ଅବତାର ହେସନ୍? ସେ ନାରୀ ନା କାଏନା? ଆମେ ନାଇଁ ଜାନି ଗୋ। ଯା ପରା ସାରେ ଯା। ନାଇଁ ଜାନି? ଆମେ ନାଇଁ ଜାନି। ନି ଜାନି? ତୁଇ ନି ଜାନି ବେଲେ ନି ହଏ, ପିଲାକେ ପଚରା ତାଲ ପହେଲା। ଏ ଭାଇ ଦେବେନ, ଦିନକୁ କେଉଁ ନାରୀ ତିନିଟା ଅବତାର ନେସି? ବୋଲେ ତିନିଟା ଅବତାର ବୋଲେ କେତେ କେତେ ବେଲେ କେନ୍ କେନ୍ ଅବତାର ନେସନ୍ ଯେ କହମା। ଯେ ଦେବେନ, ଜାନୁଛ? କହିଦେମା। କହିଦେମା। ଯେ ସେ ନାରୀ ନା କେନା? କେନା? ଆର୍ କେନ୍ ଅବତାର ନେସି? ହଁ, କେତେବେଳେ କେନ୍ ଅବତାର ନେସି ଯେ ହେଟା କହବ। ତୁଇ ଟିକେ ଶୁନ ବଲ। ଆଲୋ ନିନି। କାଁ ହେଲା? ପୁତା। କାଁ ହେଲା ଗୋ? ଶୁନୁ। ଆରେ ରସବତୀ ଲୋ, ରଖିଥା ଯୌବନ ଛଞ୍ଚି। ମାଷ୍ଟର, ଆରେ ରସବତୀ ଲୋ, ରଖିଥା ଯୌବନ ଛଞ୍ଚି। ଟିଂ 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 ଟିଂ। ଆରେ ରସବତୀ ଲୋ, ରଖିଥା ଯୌବନ ଛଞ୍ଚି। ଆମର ମନ ଆମେ ଯେନ୍ତା ଲାଗୁ, ଆମର ଯେନ୍ତା ବି ସଜେଇ ହେଇପାରୁ, ତମର କାଁ ଏଟା ଫୁଟୁଛେ? ଯଦି ରଖିଥିବୁ ଛଞ୍ଚି, ଫିଟାଇବି ନେବି କୁଞ୍ଚି। ଏ ଭାଇ ଆସୁ, ତୋର ବାପା ଭଲ୍ ହେଇଛନ୍ କେଁ? ଆରେ ରସବତୀ ଲୋ, ରଖିଥା ଯୌବନ ଛଞ୍ଚି। ରସବତୀ ଲୋ, ରଖିଥା ଯୌବନ ଛଞ୍ଚି। ଯଦି ରଖିଥିବୁ ଛଞ୍ଚି, ଫିଟାଇବି ନେବି କୁଞ୍ଚି। ରସବତୀ ଲୋ, ରଖିଥା ଯୌବନ ଛଞ୍ଚି। ସେ ନାରୀ କିଏ? କିଏ? କେଉଁ ନାରୀ ଦିନକୁ ତିନିଟା ଅବତାର ନେସି? ବେଶ, ବେଶ, କେନ୍ ନାରୀ ଦିନକୁ ତିନିଟା ଅବତାର ନଉଛେ? କହୁଛେଁ ଶୁଣ। ଆରେ ଟାଙ୍ଗୁର ମୁଇଁ ଜାତ ଗୋ, ଚକ୍ର ଧରିଛି ସଙ୍ଗାତ। ଟାଙ୍ଗୁର ମୁଇଁ ଜାତ ଗୋ, ଚକ୍ର ଧରିଛି ସଙ୍ଗାତ। ଯଦି ବଲ ଅଛୁ ନାଇଁ ପରିବାନି ସେ ବିପତ୍ତି। ଯଦି ବଲ ଅଛୁ ନାଇଁ ପରିବାନି ସେ ବିପତ୍ତି। ଏ? କାଁ କଥା କହେସ ଗୋ? ଇ ଯୌବନର ରାଗ, ହଁ। ଇ ବୟସର ଉତ୍ପାତ ଯେନ୍ ହଉଛ, ଇ କେତେ ଦିନ ରେ ଇ ସୁନ୍ଦରୀପଣ? କେତେ ଦିନ? କେତେ ଦିନ? ମାମୁ, କେତେ ଦିନ ବୋଲୁଛନ୍? ଖାଉଥିବ, ଖାଉଥିବ, ଗାଧୁଥିବ, ମାଖୁଥିବ, ହଜୁଥିବ। ନାଇଁ, ଖାଉଥିବ, ହଗୁଥିବ, ମାଖୁଥିବ, ଖାଉଥିବ, ହଗୁଥିବ, ଖାଉଥିବ, ହଗୁଥିବ, ଖାଉଥିବ। ହଗିଦେବୁ, ଖାଇଦେବୁ, ଖାଇଦେବୁ, ହଗିଦେବୁ, ହଗିଦେବୁ, ଖାଇଦେବୁ। ଆର୍ ବଡ଼ ଘର ଟୁକେଲ ମାନେ ଆର୍ କେନ୍ ଭଟାକେ ଯିମୁ କେଁ? ସେଥିଲାଗି ରସବତୀ ଲୋ ରଖିଥା ଯୌବନ ଛଞ୍ଚି। ରସବତୀ ଲୋ, ରସବତୀ ଲୋ, ରସବତୀ ଲୋ, ରଖିଥା ଯୌବନ ଛଞ୍ଚି। ଯେ ଦିନକୁ କେଉଁ ନାରୀ ଆଜ୍ଞା ମାଷ୍ଟର ତିନିଟା ଅବତାର ହେସି? ଓଏ, ହେ ମାଷ୍ଟର ଜାନିଛେ, କହିଦେବା। ଏ ସୁଦାମ ବାଣୀ ତୋତେ ଠିକ କହୁଥିଲା। ଏ, ହେ ତ ଚାନ୍ନି ହଜାଲା ଲେଖା ହଉଛେ। ଏ ସୁଦାମ ବାଣୀ ତୋତେ ଠିକ କହୁଥିଲା ବୁଆ। କାମୁଛ ଅନୁଭବ। ହେଲେ ଦିନକୁ କେଉଁ ନାରୀ ତିନିଟା ଅବତାର? କେ? କହୁଛେ ଶୁଣ। ଦିନକୁ କେଉଁ ନାରୀ ଗୋ, ଦିନକୁ ଯେ ତିନି ଅବତାର। ମନ ଦେଇ ଶୁଣୁଥ ଗୋ, ତୁମେ ଗୋ ତମ ଦୁତି ନାରୀବର। ତ୍ରିଜଟା ବୋଲି ତାର ଗୋ, ନାମ ଗୋ ଅଛି ଗୋ ପ୍ରମାଣ। ସୀତା ଦେବୀକେ ଯେଉଁ ନାରୀ ଜୁଗିଥିଲେ, ସେ ନାରୀ କିଏ ଜାଣିଛ? କିଏ ସେ ନାରୀ? ତ୍ରିଜଟା। ତ୍ରିଜଟା? ସେ ଲଙ୍କାଗଡ଼ ରାବଣ ସେ ପଞ୍ଚବଟୀ ବନରେ ଆଜି ଅପହରଣ କରିକି ନେଇଗଲା। ନେଇଗଲା। ସେ ଲଙ୍କାଗଡ଼ କିଏ ଜୁଗିଥିଲା ସୀତାକେ? କିଏ ଜୁଗିଥିଲା? ତ୍ରିଜଟା। ସେଇ ତ୍ରିଜଟା ଜୁଗିଥିଲେ। ସେ ତ୍ରିଜଟା ଆଜ୍ଞା, ହଁ। ମା ମାନେ ଗୋ, ଦିନକୁ ତିନିଟା ଅବତାର ହେସି। ହେଲେ ଅବତାର ତ ହେଲେ, କେତେବେଳେ କେନ୍ ଅବତାର ନେସନ୍? ସକାଳ ସମୟରେ ଗୋ ଦୂତୀ ବାଲ୍ୟ ଅବତାର ନେସନ୍। ହେତିକି ବେଲେ ଚଟି ପିନ୍ଧୁଥିସି। ବେଳା ହେଇଗଲେ ଜୁଆନ ଅବତାର ନେସନ୍। ହେତିକି ବେଲେ ନାଇଟି ପିନ୍ଧସି। ଯେତେବେଲେ ରାତି ହେଇଗଲେ ବୃଦ୍ଧ ଅବତାର ନେସନ୍। ହେତିକି ବେଲେ ଶାଢ଼ୀ ଗୁଟେ ପିନ୍ଧସି। ଇଟା କିଏ ପ୍ରମାଣ କରିଛେ ଜାଣିଛ? କିଏ ଗୋ? ଏ ଧନ। ଇଟା କିଏ ଲେଖିଛେ ଜାଣିଛ? କିଏ ଗୋ? ଇଟା ତ ରସିକ ଗୋ, ସତେ ଗୋ କଲେ ଗୋ ରଚନ। ଇଟା ତ ରାମାୟଣ, ଇଟା ହେଲା ରାମାୟଣ। ଇଟା ତ ରାମାୟଣ, ଇଟା ହେଲା ରାମାୟଣ। ଦଣ୍ଡ ସମ୍ରାଟ ରସିକ ସାହୁ ରାମାୟଣରୁ ପ୍ରମାଣ ଦେଲେ, ସେ ତ୍ରିଜଟା ଦିନକୁ ତିନିଟା ଅବତାର ନେସି। ହଁ। ଦିନକୁ ଥରେ, ଦିନକୁ ଥରେ, ଦିନକୁ ଥରେ। ଟିକେ ଧୈର୍ଯ୍ୟ ଧର ଦା। ମୁଇଁ ସମ୍ବଲପୁରୀ କେନ୍ତା ଗାଏସି ଜାନିଛ କି ନି? କହବାକେ ନାଇଁ ପଡ଼େ ଆଜ୍ଞା, ସମ୍ବଲପୁରୀ ମୋର୍ ମା ବୁହେନ୍, ମୋର୍ କକା କାକି ମାନେ ଦେଖିଛନ୍। ଶେଷଦେବ ସମ୍ବଲପୁରୀ ଗାଏସି। ଜାଗା ଜାନିକିରି ଗାଏସି। ରସବତୀ ରଖିଥା ଯୌବନ ଛଞ୍ଚି। ରସବତୀ ତ ରଖିଥା ଯୌବନ ଛଞ୍ଚି। କେତେ ଦିନ ଗୋ ଦୂତୀ? ସେ ନାରୀ ହେଲା ତ୍ରିଜଟା। ହଁ। ହେଲା କି ନି ପଚର? ତ୍ରିଜଟା ହେଲା। ଦେବେନ୍, ସେ ନାରୀ ନା ହେଲା ତ୍ରିଜଟା, ସେ ନାରୀ ଦିନକୁ ତିନିଟା ଅବତାର ନେସି। ସେ ନାରୀ ହେଲା ତ୍ରିଜଟା, ଦିନକୁ ତିନିଟା ଅବତାର ନେସି। ହେଲା କି ନି? ହେଲା ଗୋ ବା, ହେଲା।